ཡ་ཞང་ཚེ་རིང་ལེ་ཇུ་ལེ། ཏེ་ནེ་ཉེ་རང་ངི་ཀ་དྲི་བ་རིག་བོར་ར་མཛད་དེ་རག། དྲི་བ་འོ་ད་དང་ཚོར་ད་ཡང་སྟིང་མོ་ནེ་དྲི་བ་ནང་འབྲེལ་ཏེ་ཚིག་གསུམ་ཞུ་ཡིན་བསམ་པ་ཡིན་ན་ཕལ་བརྗེད་སོང་ཟེར་རག། ཤོད་པ་སང་ཀ་རེ། དྲི་བ་བོ་ཕྱོགས་ཁ་ཅིག་ནེ་དྲི་བ་ཞིག་རག་བསམ། ད་ང་ལ་དྲི་བ་བོ་ད་ཨི་ཟུག་པོ་མདོར་བསྡུས་མདོར་བསྡུས་ཅིག་ང་ད་ཨི་ཟུག་ཅོ་ན། ད་ཀ་རེ་དང་པོ་ཅི་ལོ། འོ། སངས་རྒྱས་མྱ་ངན་ལས་འདས་པའི་མྱ་ངན་ལས་མ་འདས་སང་སྔ་ལ་ཡང་ན་མྱ་ངན་ལས་འདས་པའི་སྔ་རོལ་དུ་ཡང་སྔ་ལ། ཨེ་ནི་ད་འདི་ཟུག་ཏུ་ཟུག་ཟེར་ཏེ་ཡ་ལ་པའི་རྡོ་རྗེ་ལྟ་བུའི་སྐུ་ཞིག་ཐོབ་སྟེ་ཡོད། ཏེ་ནེ་སངས་རྒྱས་ཀུན་བསྐལ་པ་ནེ་བསྐལ་པ་བཞུགས་ནའང་བཞུགས་ཐུབ་ཅེས་ཡོད་ཀྱག་ཟེར་ན་མཉམ་པོ་ཏེ་ནེ་ད་བདུད་དེ་ཨེ་ནི་བྱིན་གྱིས་བརླབས་ཏེ་ཨེ་ནི་ཀུན་དགའ་བོ་ཏེ་ནེ་ཏེ་ཟ་ནེ་ཁ་ཞུ་བ་ཕུལ་དགོས་ས་ཀྱག། ཏེ་ཨིན་ན་ཞུ་བ་ཕུལ་ཀ་ད་སངས་རྒྱས་སི་ཏེ་ཟ་ནེ་མོལ་ཁན་བོ་ཧ་མ་གོ་བ་ཏེ་ཟ་ནེ་ཞུ་བ་ཕུལ་དགོས་ཁན་བོ་ཧ་མ་གོ་བ་ཨེ་ནི་ཞུ་བ་ཕུལ་ཅེས་མ་སོང་ཀྱག། སངས་རྒྱས་ལ་གསོལ་བ་བཏབ་ཅེས་མ་སོང་ཀྱག། སངས་རྒྱས་སྐུ་ཚེ་ཡུན་དུ་བརྟན་ཞིག་ཟེར་ཅིག་ཨེ་ནི་བརྟན་པར་བཞུགས་སུ་གསོལ་ཟེར་ཅིག་ཞུ་བ་ཕུལ་ཅེས་པོ་མ་སོང་ཀྱག། ཏེ་བོ་སོང་པ་སང་ཏེ་ནེ་ཏེ་ཀ་ནེ་སངས་རྒྱས་ཨེ་ནི་མྱ་ངན་ལས་འདས་ཅེས་ཐག་བཅད་དེ། ཏེ་ཏེ་སྟིང་པོ་ནེ་ང་ཨེ་ནི་ཀུ་ཤི་ན་གར་ལ་རྩྭ་མཆོག་གྲོང་ང་མྱ་ངན་ལས་འདས་ཡིན་ཟེར་ཏེ་ཞུས་ཀྱག་ཧ་ལ་སངས་རྒྱས་སི། ཏེ་ནེ་གལ་ཏེ་དྲི་བ་བོ་ཏེ་རོགས་པ་གལ་ཏེ་སྐད་དོ་ཀུན་དགའ་བོས་ཏེ་ཟ་ནེ་ཞུ་བ་ཕུལ་པས་ན་ཨེ་ནི་སངས་རྒྱས་སྐུ་ཚེ་ཡུན་རིང་ནེ་ཡུན་རིང་འདུག་ཐུབ་ཅེས་ཡོད་ཀྱག་ག་ཟེར་ཏེ་སོང་ཧ་ལེ། ཏེ་ཏེ་བོ་བདེན་པ་རང་ཡོད་ཀྱག་ལེ། སངས་རྒྱས་ལ་ཏེ་ནུས་པ་ཡོད་ཀྱག་གི་སངས་རྒྱས་ཙམ་ཞིག་ཡུན་རིང་གནས་ན་ཡང་གནས་ཐུབ་ཅེས་སི་ཏེ་ནུས་པ་ཡོད་ཀྱག་ཟེར་ཏེ་ཞུ་ཅེས་ཨིན། སྤེ་ར་དང་པོ་ཕལ་ཆེར་ཏེ་བོ་རག་བསམ། དྲི་བ་གཉིས་པ་བོ་ཅི་རག་ཡ། འོ་ཡང་ཨི་ཟུག་ཞིག་ཡང་རག། ཨེ་ནི་ད་དཔེར་ན་དགྲ་བཅོམ་པ་ཙོགས་རིགས་ཨིན་ན་ཏེ་ནེ་ང་ཏང་ཡང་སྐུ་ཚེ་སྲིངས་ཏེ་ད་མ་ཏལབ་སྐུ་ཚེ་པེད་ཁོ་རང་ཡུན་རིང་ད་སྐྱེ་བ་སྔན་མ་ནེ་སྔན་མ་ལུས་ཏེ་ཡོད་ཁན་ནི་ཚེ་ལྷག་གི་ད་ལོ་ལུས་ཏེ་ཡོད་ཁན་ཚང་མ་ཨིན་བ་ཁྱོངས་ཏེ་ཨི་ཀ་ཨི་སྐྱེ་བའི་ཀ་སྡོམས་ཏེ་སྡོམས་ཏེ་སྡོམས་ཏེ་ཧ་བསགས་ཏེ་བསགས་ཏེ་ཏེ་ནེ་མ་མ་མ་བཞུགས་ཐུབ་ཅེས་ཡོད་ཀྱག་ཞུ་པིན། དཔེར་ན་ད་ཨི་ལོ་ད་པེ་ལོ་80 90 ཞིག་སོང་སྟེ་ད་ཨི་ཀ་གྲོངས་ཤེས་ཙོགས་ཏེ་ཟུག་ཡོད་ན། ད་ཅི་དང་ཐུན་མོང་བའི་སྤེ་ར་དང་སེམས་ཁ་ལས་གལ་ཏེ་ཟུག་ཞིག་ཡོད་ན། ཏེ་ནེ་སྐྱེ་བ་ཡང་ཏེ་པེ་ནེ་ང་ཏང་ཞུ་ཞུ་ཏེ་ནེ་སྐྱེ་བ་ཨེ་ནེ་སྐུ་ཚེ་ཡུན་དུ་ཨེ་ནེ་བཞུགས་ཤིག་ཟེར་ཏེ་ང་ཏང་སྨོན་ལམ་བཏབ་ན་ཡང་ན་སྐུ་ཚེ་རིང་མོ་བསྐལ་བརྒྱར་བཞུགས་ཤིག་ཟེར་ཏེ་ང་ཏང་སྨོན་ལམ་བཏབ་ན། སྐྱེ་བ་སྔན་མ་སྔན་མ་ལུས་ཏེ་ཡོད་ཁན་ནི་ལོ་གུན་ཨིན་བ་ཁྱོངས་ཏེ་ཏེ་ནེ་ཨི་ཀ་ལོ་ཚེ་རིང་ང་བཞུགས་ཅེས་ཡོད་ཀྱག་ཟེར་ཏེ་ཞུས་པིན། ཏེ་ཉེ་རང་དྲི་བ་ཏེ་རག་པ་གལ་ཏེ་སྐྱེ་བ་སྔན་མ་60 ནེ་ 60 རོབ་བཞུགས་ཏེ་ཡོད་ན་ 50 ནེ་ 50 རོབ་བཞུགས་ཏེ་ཡོད་ན་མ་ཏལབ་སྐྱེ་བ་སྔན་མ་ལོ་ཞིག་ལུས་ཏེ་མེད་ན་ཞུ་ཁན་ནི་ཏེ་སྤེ་ར་ཞིག་སལ་རག། ད་ཏེ་ཟུག་མ་ལུས་ཁན་ཅིག་མ་ནེ་མེད་ཀྱག་ལེ། ང་ཏང་སྐྱེ་བ་སྔན་མ་མུ་མ་ནེ་མེད་ཀྱག། ཏེ་ནེ་དུས་མ་ཡིན་པའི་འཆི་བའོ་པེད་ཁོ་རང་ཡང་རྐྱེན་སྣ་ཚོགས་ཤིག་འཛོམས་ཏེ་དུས་མ་སླེབས་པ་སྔ་ལ་གྲོངས་ཁན་ནི་པེད་གྲངས་ཀ་འོ་མ་ན་ཚང་ཚད་མེད་ཁན་ནང་གྲངས་མེད་ཁན་ཅིག་ང་ཏང་ཡོད་དོ་ནོག། ཤོད་པ་སང་ཏེ་ཟུག་ལུས་ཤེས་མ་ལུས་ས་ཡོད་ཁན་ཏེ་ཟུག་མ་ནེ་མེད་ཀྱག་ཟེར་ཁན་ང་ཏང་ཚང་མ་ལ་ལུས་ཏེ་ཡོད་ཀྱག། ང་ཏང་ཚང་མ་དུས་མ་སླེབས་པ་སྔ་ལ་ད་སྐྱེ་བ་སྔན་མ་ན་སྔན་མ་རྣམས་སུ་དུས་མ་སླེབས་པ་སྔ་ལ་གྲོངས་ཁན་གྲོངས་པའི་དུས་པོ་ཐེངས་མ་མང་པོ་མ་ནེ་མང་པོ་ནེ་མང་པོ་ཡོངས་སུ་ཀྱག། དཔེར་ན་ང་ཏང་རླུང་རྟ་ཆགས་ཏེ་གྲོངས་པ་ཙོགས་ཡོང་ང་ནོག། བསོད་ནམས་ཚར་ཏེ་གྲོངས་པ་ཙོགས་ཡོང་ང་ནོག། ད་ཏེ་ཟུག་ཀུན་པེ་ཁོ་རང་དུས་མ་སླེབས་པ་སྔ་ལ་ཡང་ཏེ་ཟུག་མ་ནེ་མང་པོ་ཡོང་ང་ནོག་ཟེར་ཏེ་ཞུ་ཅེས་ཨིན་ཞུ་ལེ། དྲི་བ་བོ་ཏེ་ཟུག་ཞིག་ཡང་རག་པིན། ཡང་དྲི་བ་བོ་མི་འཇིགས་པ་བཞི་དང་རྫུ་འཕྲུལ་གྱི་རྐང་པའི་སྐོར་ལ་དྲི་བ་ཞིག་རག་བསམ་བཏང་ནོག་ཏེ་མ་ན། ད་ང་ཏང་མི་འཇིགས་པ་བཞི་དང་རྫུ་འཕྲུལ་རྐང་པ་ལ་ད་མི་འཇིགས་པ་བཞི་ཡ་དཔེ་མཚོན་ན། མི་འཇིགས་པ་བཞི་ཡ་ཅི་རག་ག་རེ་དྲི་བ། མི་འཇིགས་པ་བཞི་ནང་འབྲེལ་ཏེ། འོ་མི་འཇིགས་པ་བཞི་ཡ་བདུད་བཞི་ནང་ཙོགས་སུ་ནང་མ་ནོག་ཞུ་ཁན་བོ་ཞུ་རག་པིན། མི་འཇིགས་པ་བཞི་ནང་བདུད་བཞི་ཙོགས་མ་ནོག་ལེ། བདུད་བཞི་ང་ཏང་ཉོན་མོངས་པའི་བདུད་འཆི་བདག་གི་བདུད། ཕུང་པོའི་བདུད་ལྷའི་བུའི་བདུད་ཞུ་ཁན་བོ་བདུད་བཞི་ཏེ་ནོག་ལེ། ད་བདུད་བཞི་ལས་རྒྱལ་བས་ན་རྒྱལ་བ་ཟེར་ཧ་ལ། འོ་ཏེ་བོ་སོང་ང་ལེ། ཏེ་བོ་བདུད་བཞི་སོང་། ད་མི་འཇིགས་པ་བཞི་ཞུ་ཁན་བོ་ཏེ་བོ་ནོག། མི་འཇིགས་པ་བཞི་ཁག་ཅན་ཅིག་ནོག་པ། དཔེར་ན་དམིགས་བསལ་ལེ། ནང་པ་ཞིག་གི་ཕི་ཡ་མི་འཇིགས་པ་བཞི་མཁྱེན་དགོས་ཤེས་པོ་མ་ནེ་ཁག་ཅན་ཨིན་ནོག་ལེ། དཔེར་ན་ང་ཏང་བླ་མ་རིན་པོ་ཆེ་སངས་རྒྱས་སི་བཞུགས་ཁྲི་ཀ་ང་ཏང་བཞུགས་ཁྲི་ཡོག་ག་ཕྱོགས་བཞི་ཡ་སེང་གེ་བཞི་བྲིས་རུག་པ་ལེ། འོ་ཏེ་བོ་མི་འཇིགས་པ་བཞིའི་མཚོན་རྟགས་ཨིན་ནོག་ལེ། ད་དོན་དག་པོ་ཅི་ཞུས་ཏེ་ནོག་ཞེ་ན་ཨི་བཞུགས་ཁྲི་ཁ་ཐོག་བཞུགས་ཁན་བོ་མི་འཇིགས་པ་བཞིའི་ཡོན་ཏན་པོ་ཡོད་ཞུས་ཏེ་ནོག། ད་མི་འཇིགས་པ་བཞིའི་ཡོན་ཏན་ཞུ་ཁན་བོ་མི་འཇིགས་པ་བཞི་སི་ཡོན་ཏན་བོ་སངས་རྒྱས་ལ་མ་ནེ་མེད་ཀྱག། ཏེ་བོ་སངས་རྒྱས་སི་ཡོན་ཏན་ཨིན་ནོག་ཞུ་ནོག་ཞུ་ད་ལེ། ད་མི་འཇིགས་པ་བཞི་ཞུ་ཁན་བོ་ཏེ་ནི་ང་ཏང་རྒྱ་གར་རི་སེང་གེ་ཞིག་འདུག་ག་ལེ། ད་ང་ཏང་ད་རྒྱ་གར་རི་ སྟག་སེང་གེ་མགོ་བཞི་པ་ཞིག་འདུག་བ་ལེ། ཕྱོགས་བཞི་ཡ་མགོ་བཞི་པ་སེང་གེ། འོ་དེའང་ཡང་མི་འཇིགས་པའི་མཚོན་རྟགས་ཟེར་ནོག་ལེ། སོང་ང་། དེ་ནི་དེའོ་ང་དེ་ནང་པའི་ནང་ནས་ཡིན་བ་ཡོང་ཁན་ནོག། ད་ཌོག་ཊར་ཨམ་བེད་ཀར་གུན་ནས་དེ་ཟུག་གི་དུས་ལ་ཡིན་དེ་ཡོད། ང་ཏང་འོ་དེའོ་ཅོ་ཟ་ནས་ད་ནང་པའི་རྟགས་དེ་ཟུག་ཅོ་ཟ་ནས་མི་འཇིགས་པ་བཞི་ཁྱོངས་ཀྱག་ལེ། མི་འཇིགས་པ་བཞི་ཀ་ནས་ཁྱོངས་ཀྱག་ཟེར་ན་ཨ་ཤོ་ཀའི་པི་ལར་གུན་ནས་ཁ་ཐོག་ཡོད་ཀྱག་ལེ། ཨ་ཤོ་ཀའི་རྡོ་རིང་ང་ཏང་རྒྱལ་པོ་མྱ་ངན་མེད་དེ་རྡོ་རིང་སི་ཁ་ཐོག་གུན་ན། དེ་ནས་ད་དེ་སེང་གེ་མགོ་བཞི་པ་བོ་ཡོད་ཀྱག་ལེ། ཞུ་ད། ད་སོང་པ་སང་ད་དེའོ་ཨ་ཤོ་ཀ་སྔན་མ་ང་ཏང་རྒྱ་གར་རེ་རྒྱལ་པོའི་དེ་ཟུག་རྟགས་ཤིག་འདུག། དེའོ་ཁྱོངས་ཏེ་ད་ཨ་ཤོ་ཀའི་རྡོ་རིང་གུན་ནས་ཁ་ཐོག་དེ་ཡོང་ཅེས་པོ་ཅི་ཡོད་ཀྱག་ཟེར་ན་དེའོ་སངས་རྒྱས་སི་རྟགས་ཅན་ཀྱག། ད་དོན་དག་རྡོག་རྡོག་བཤད་ན་ང་ཏང་རྒྱ་གར་རེ་དང་དེ་རིང་སེང་གེ་བཞི་པ་རྟགས་ཅིག་འདུག་བ་ལེ། འོ་ད་ང་ཏང་རྒྱ་གར་རི་མི་ནིས་ཊར་གུན་ནི་ད་ནེམ་ཀཱཌ་ཨིན་འགྲོ་ལས་ཤོག་ཨིན་འགྲོ་དེ་ཚང་མའི་ཀ་སེང་གེ་བཞི་པ་ཡོང་འདུག་བ། དེའོ་མ་ཚད་ང་ཏང་ཡང་ག་རེ་ཀྱག་སེང་གེ་བཞི་པ་ཞིག་ཡ། ཨ་ཆ་དེ་ནི་ང་ཏང་ཡང་རྒྱ་གར་རི་རྟགས་མ་འདུག་བ་ལེ། ད་ང་ཏང་དཔེར་ན་སི་པ་ཨིན་འགྲོ་པུ་ལིས་ཨིན་འགྲོ། དེ་ནི་སྐར་མ་ཞིག་བཏང་སྤ། དེ་ནི་སྐར་མ་འོ་ཚར་ཏེ་སྟིང་ནེ་སྐར་མ་གཉིས་གསུམ་ཞིག་བཏང་སྟེ་སྟིང་ནེ་སེང་གེ་ཞིག་བཏང་འདུག་བ་ལེ། ཨིང་ལིཤ་ན་མེ་ཇར་ཞུ་མེད་དེ་ད་ཅི་ད་ཅིག་པ་ད་མ་སོང་དེ་ཟུག་ཞིག་ཞུ་རུག་བསམ། དེ་སེང་གེ་ཞིག་འདུག་ག་ལེ། དེ་དཔུང་པའི་ཀ་སེང་གེ་བཏགས་ཅེས་ཞིག་འདུག། དེའང་ཙོགས་ཟེར་ནོག་ལེ། ང་ཏང་ཨི་ཟུག་མི་འཇིགས་པ་བཞིའི་མཚོན་རྟགས་ཟེར་ནོག་ཧ། ད་དེའང་ཡང་སངས་རྒྱས་སི་ཨི་ཟུག་ཡིན་ནོག་ལེ། ད་དེ་ཀུན་ང་ཏང་ཤེས་དགོས་ས་ལ། ཡུལ་བོ་ང་ཏང་རྒྱ་གར་ར་སྐྱེས་མཁན་ཅིག་སོང་པ་སང་། ང་ཏང་དཔུང་པ་བཏགས་ཅེས་ཨིན་འགྲོ། རྒྱ་གར་རི་མཚན་རྟགས་སེང་གེ་བོ་ཨིན་འགྲོ། དེ་བོ་མི་འཇིགས་པ་བཞི་ཀ་ང་ཏང་སངས་རྒྱས་སི་ཡོན་ཏན་ཅིག་མཚོན་ན་ནོག་ཟེར་མཁན་བོ་ཧ་གོ་དགོས། མ་ཚད་རྒྱ་གར་རི་ང་ཏང་མཇལ་དར་མི་རུ་བ་ལེ། རྒྱ་གར་རི་ང་ཏང་རྒྱ་གར་རི་ཇན་ཌ་ཞུ་རུ་བ་མཇལ་དར། དེ་ཀའང་ང་ཏང་དེ་དཀྱིལ་ལ་ང་ཏང་ད་ཨི་ཟུག་གསུམ་མི་ནང་ནས་མཚོན་རྟགས་གསུམ་མི་ནང་ནས་དཀྱིལ་བའི་ཀ་དེ་ནི་ང་ཏང་འཁོར་ལོ་ཞིག་འདུག་བ་ལེ། འཁོར་ལོའི་ཀ་རྩིབས་24་པ་ཅན་ཞིག་འདུག་ག་ལེ། རྩིབས་ཟེར་ན་འཁོར་ལོའི་ཀ་ཨི་ཟུག་ཨི་ཟུག་ཨི་ཟུག་རི་མོ་ཀིར་ཀིར་པོ་བཅོས་པ། དེ་ནི་དཀྱིལ་བ་མུ་ཁྱུད་བཟུང་མཁན་པོ། དེ་ཀ་དེ་ནང་ལ་ལའིན་ཙོགས་སུ་ང་ཏང་24་འདུག་ག་ལེ། ད་དེ་འཁོར་ལོ་བོ་ང་ཏང་ཆོས་སི་འཁོར་ལོ་མཚོན་ན་ཀྱག། ཆོས་ཀྱི་འཁོར་ལོ་ང་ཏང་སངས་རྒྱས་བཅོམ་ལྡན་འདས་སི་དང་པོ་ཡུལ་ཝཱ་ར་ཎ་སི་ཡ་བདེན་བཞིའི་ཆོས་ཀྱི་འཁོར་ལོ་སྐོར་ར་མཛད་མཛད་ནས། དེ་ནས་དེ་ཟ་ནས་རྟེན་འབྲེལ་ཡན་ལག་12་གསུངས་ཀྱག་ལེ། རྟེན་འབྲེལ་ཡན་ལག་12། ང་ཏང་སྲིད་པ་འཁོར་ལོ་མི་རུ་བ་ལེ། སྲིད་པ་འཁོར་ལོའི་ཐ་མ་བ་ང་ཏང་འཁོར་བ་ཀ་ཟུག་གི་སྐྱེ་ཡ་ཟེར་མཁན་པོ་ནོག་པ། ང་ཏང་རྟེན་འབྲེལ་ཡན་ལག་12་པོ། དེ་ནས་རྟེན་འབྲེལ་ཡན་ལག་12་པོའི་ད་འཁོར་བ་སྐྱེ་ཚུལ་བོ་སྟན་ན་ནོག་ལེ། སོང་ང་། དེ་ནས་ད་ལུགས་འབྱུང་བ། ད་ལུགས་ལྡོག་པ་ཟེར་ན་ང་ཏང་སྐྱེ་རྒ་ཨི་ཅི་རུ་ད་རྒ་ཤི་བོ་མེད་མཁན་ཆ་ནོག། ཀ་ཟུག་གི་མེད་མཁན་ཆ་ནོག་ཟེར་ན་ལས་ཉོན་དབང་གིས་སྐྱེ་བ་མེད་མཁན་ཆ་ནོག། མེད་མཁན་ཆ་ནོག། ལས་ཉོན་དབང་གིས་སྐྱེ་བ་མེད་མཁན་ཆ་ནོག། ཨའོ་སྔན་མ་བོ་མེད་མཁན་ཆ་ནོག། དེ་བོ་མེད་མཁན་ཆ་ནོག། སྔན་མ་བོ་མེད་མཁན་ཆ་ནོག་ཟེར་ཏེ། ཨིན་བ་ཡོང་ཚུལ་ཞིག་དང་། སྤང་ཟ་ནས་ཀ་ཟུག་ཀ་མེད་མཁན་ཆ་ན་ཀ་མེད་མཁན་ཆ་ཟེར་མཁན་པོ་སོང་། ད་ཨི་12་པོ་སྣ་ཁ་གཉིས་བཅོས་ཏེ། དང་པོ་ཡོང་ན་གཉིས་པ་ཡོང་བ། གཉིས་པ་ཡོང་ན་གསུམ་པ་ཡོང་བ། གསུམ་པ་ཡོང་ན་བཞི་པ་ཡོང་བ། འོ་དེ་ཙོགས་ལ་11་པ་སླེབས་པ། 11་པ་སླེབས་ན་12་པ་སླེབས་པ་ཟེར་ཏེ་ཨིན་བ་ཚིར་བའི་ཀ་ཁོ་རང་12་སོང་བ་ལེ། ད་12་པ་མེད་མཁན་ཆ་ཀ་ཟུག་མེད་མཁན་ཆ་ཟེར་ན་11་པ་མེད་མཁན་ཆོག། 11་པ་མེད་མཁན་ཆ་ཀ་ཟུག་མེད་མཁན་ཆ་ཟེར་ན་10་པ་མེད་མཁན་ཆོག། དེ་ཙོགས་གསུམ་པ་མེད་མཁན་ཆ། གསུམ་པ་ཀ་ཟུག་མེད་མཁན་ཆ་ཟེར་ན་གཉིས་པ་མེད་མཁན་ཆ་ཧོ་སད། གཉིས་པ་ཀ་ཟུག་མེད་མཁན་ཆ་ཟེར་ན་དེ་དང་པོ་མ་རིག་པ་ཟེར་མཁན་པོ་མེད་མཁན་ཆ་ཧོ་སད། དེ་ནས་རྟེན་འབྲེལ་ཡན་ལག་12་པོ་རོབ་ཡོང་ཅེས་མེད་མཁན་ཆ་ནོག། དེ་མེད་མཁན་ཆ་ན་ང་ཏང་འཁོར་བའི་ནང་སྐྱེ་བ་ལེན་ཅེས་པོ་མེད་མཁན་ཆ་ནོག་ཟེར་ཏེ། ཨིན་བ་ཡོང་འཁོར་བའི་ནང་ཡོང་ཚུལ་ལས་རྟེན་འབྲེལ་ཡན་ལག་12་དང་། འཁོར་བ་ནས་ནི་ཀ་ཟུག་གི་ཐར་ཚུལ་ལས་རྟེན་འབྲེལ་ཡན་ལག་12། ང་ཏང་ཆོས་ཚིག་བཅོས་ན་ཀུན་ནས་ཉོན་མོངས་ཕྱོགས། ནི་རྣམ་བྱང་ཕྱོགས་ཟེར་ཏེ་ཧ་ལ། ལུགས་འབྱུང་ལུགས་ལྡོག་ཟེར་ཏེ་དེ་ཟུག་ཞུ་ནོག། ང་ཏང་སྤེ་ར་ལྡེ་མོ་ཞིག་ལ་མོ་ཞིག་བཅོས་ཏེ་ཞུ་ན་ང་ཏང་འཁོར་བའི་ནང་ནས་ཡོང་ཟེར་ནས་ང་ཏང་འཁོར་བའི་ནང་སྐྱེ་ཀ་ཟུག་གི་སྐྱེ་རྟེན་འབྲེལ་ཡན་ལག་12་ཟེར་བཞག་སྟེ་སྐྱེ་ཚུལ་ཅིག། འཁོར་བའི་ནང་ནས་ཐར་ཚུལ་བོའང་ཡང་རྟེན་འབྲེལ་ཡན་ལག་12་པོ། 11་པ་མེད་མཁན་པོ། 12་པ་མེད་མཁན་པོ་ཀ་ཟུག་གི་ཆ་ཟེར་ན་11་པ་མེད་མཁན་ཆ་དགོས་ས་ནོག་ཟེར་ཅིག། དེ་ཟུག་གི་ཞུས་ཏེ་ཀྱག་སོང་བ་ལེ། དེ་བོའང་ཡང་ང་ཏང་ནང་པའི་རྟགས་ཤིག་ནོག། ད་དེ་ཀུན་ང་ཏང་རྒྱ་གར་པ་ཞིག་ཡིན་པ་ནི་ཕ་ལ་ཡང་དེ་ཀུན་ཤེས་དགོས་ཤེས་མ་ནི་ཁག་ཅན་ཡིན་ནོག་ལེ། ད་དག་ས་ཁ་གྲངས་པོ་མི་འཇིགས་པ་བཞི་སོང་། ད་མི་འཇིགས་པ་བཞི་ཟེར་མཁན་པོ་ཅི་ད་ནི་མི་འཇིགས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 ་ཟེར་ན་ང་ཏང་འཇིགས་སྣང་ལེ། འོ་འཇིགས་ས་རག་འཇིགས་ས་མི་རག་ཟེར་མཁན་ནི་འཇིགས་སྣང་པོ་ཡིན་ནོག་ལེ། འདུག་ག་ལེ། ཡ་ད་མི་འཇིགས་པ་ཞུ་ན་མི་འཇིགས་ཅེས་འདུག་ག་ལེ། འོ་ཡ་ད་མི་འཇིགས་ཅེས། མི་འཇིགས་པའི་ཡོན་ཏན་ཡ་བཞི་ཡོད་ཀྱག་ལེ། ད་དེ་ཅི་ཡོད་ཀྱག་ཟེར་ན་རང་དོན་ནི་ཆོ་ག་ཡོན་ཏན་གཉིས། གཞན་དོན་ནི་ཆོ་ག་ཡོན་ཏན་གཉིས། ད་རང་དོན་ཟེར་མཁན་པོ་ཅི་ནོག་ཟེར་ན། འགྲོ་བ་སེམས་ཅན་ལ་ཕན་ཐོགས་ཅེས་སི་ཕི་ཡ་རང་ར་དགོས་ཤེས་སི་ཡོན་ཏན། འགྲོ་བ་སེམས་ཅན་ལ་ཕན་ཐོགས་ཅེས་སི་ཕི་ཡ་ཁ་ཏང་གཞན་མ་ཕན་ཐོགས་ཚུལ་ལི་ཡོན་ཏན་ཟེར་ཏེ། འོ་དེ་ཞུ་ནོག། ད་ང་ཏང་རང་དོན་གཉིས་དང་གཞན་དོན་གཉིས་སུ་ཀྱག་ལེ་མི་འཇིགས་པ་བཞིའི་ནང་ནས། རང་དོན་ནི་ཡོན་ཏན་གཉིས་པོ་ཅི་ནོག་ཟེར་ན། རྟོགས་པ་ཕུན་ཚོགས་ཨེ་ནི་སྤང་བ་ཕུན་ཚོགས་ཟེར་ཏེ། ད་དོན་དག་རྡོག་རྡོག་བཤད་ན་ཅི་ནོག་ཟེར་ན། སངས་རྒྱས་ལ་ཡ་རྟོགས་པ་ཕུན་སུམ་ཚོགས་པ་ཞིག་འཁྲུངས་ཏེ་ཡོད་ཟེར་ཏེ་མི་མང་པོའི་དཀྱིལ་ལ་ཡ་མོལ་ལ་ལ་ཨེ་ནི་ཅིག་འཇིགས་སྣང་མ་ནེ་མེད་མཁན། དམ་བཅའ་བ་ལ་ཡ་མི་འཇིགས་པ་སོང་སོང་མི་ཚང་མའི་དཀྱིལ་ལ་ཡ་ང་ཡོན་ཏན་ཨི་ཟུག་ཅིག་ཐོབ་སྟེ་ཡོད། ང་རྟོགས་པ་ཕུན་སུམ་ཚོགས་པ་ཐོབ་སྟེ་ཡོད་ཟེར་ཏེ་གཞན་མའི་དཀྱིལ་ལ་ཡ་མོལ་ལ་ལ་ཡ་འཇིགས་ཤེས་ཏེ་ཟུག་མ་ནེ་མེད་མཁན་ནི་ཡོན་ཏན་ཞིག་ཡོད་ཀྱག་ལེ་སངས་རྒྱས་ལ། ད་ཡང་གཞན་མའི་རྩོད་རྒྱབ་ཅེས། གཞན་མའི་བསམ་པ་ངན་པ་དང་སྦྱོར་བ་རྩུབ་པ་དང་དེ་ཟུག་ག་པེ་འཇིགས་ཏེ་འདུག་ག་ལེ། ཡང་གཞན་མའི་ཕྲག་དོག་དང་དེ་ཟུག་ག་འཇིགས་ཏེ་གཞན་མ་ཞུ་མི་ཐུབ་ཅེས་སི་དེ་འཇིགས་སྣང་པོ་མེད་ད་ལ། མི་གཞན་མ་ཚང་མའི་དཀྱིལ་ལ་ཡ་ང་རྟོགས་པ་ཕུན་སུམ་ཚོགས་པ་ཞིག་ད་ཐོབ་སྟེ་ཡོད་ཟེར་ལ་འཇིགས་སྣང་མེད་མཁན་གཅིག། ཡང་ང་རང་དོན་ང་སྤང་བ་ཕུན་སུམ་ཞིག་ཧ་ལ་པེ་ཉོན་མོངས་ཚང་མ་རོབ་སྤངས་ཏེ་སྤང་བ་ཞིག་ཐོབ་སྟེ་ཡོད་ཟེར་ཏེ་ཧ་ལ་འགོག་བདེན་ཞུ་ནོག་པ། དེའོ་ཕུན་སུམ་ཚོགས་པ་ཐོབ་སྟེ་ཡོད་ཟེར་ཏེ་གཞན་མའི་དཀྱིལ་ལ་ཞུ་བ་ལ་ཨེ་ནི་བག་ཚ་བ་མེད་པ་ཟེར་ཏེ་ད་རྡོག་རྡོག་ཞུ་ན་འཇིགས་སྣང་མེད་པ་མི་འཇིགས་པའི་ཡོན་ཏན་པོ་རང་དོན་ནི་ཡོན་ཏན་གཉིས་སོ། ད་གཉིས་ལ་མོ་ཞུ་ཅོས་ཏེ་ཞུ་མཁན་ཅོས་ཏེ་ཡིན། ད་གཞན་དོན་ནི་ཡོན་ཏན་གཉིས་པོ་ཅི་ནོག་ཟེར་ན། ཨེ་ནི་ད་ཨི་ཟུག་ཨི་ཟུག་ཞིག་དེ་ནི་ཐར་བ་ཐོབ་ཅེས་སི་ཨེ་ནི་འདུག་ག་ལེ། དེ་ནི་ཐར་བ་ཐོབ་ཅེས་སི་ལམ་ཨིན་ནོག་ཟེར་ཏེ། ད་ངེས་འབྱུང་གི་ལམ་ཡང་ན་ཐར་བ་ཐོབ་ཅེས་སི་ལམ་ཨིན་ནོག་ཟེར་ཏེ་མི་གཞན་མའི་དཀྱིལ་ལ་མོལ་ལ་ཡ་མི་འཇིགས་པའི་ཡོན་ཏན་ཟེར་ཏེ་ད་གཞན་དོན་ཡོན་ཏན་གཅིག་སོང་ང་ལེ། གཉིས་པའོ་ཁྱེར་ཏེ་ན། ད་དེ་ཉོན་མོངས་དེ་ཟུག་དེ་ཟུག་དེ་ཟུག་པོ་ཨ་ཟུག་ཨ་ཟུག་ཨ་ཟུག་པོ་ད་ང་ཏང་སྔན་མ་ནས་ཡ་རྒྱ་གར་ལ་ཉམས་ལེན་ཅོ་ག་ནས་དཔེར་ན་བ་ཕྱུགས་བ་ལང་བ་ལང་བསད་དེ་སྦྱིན་པ་བཏང་ཅེས་འདུག་ག་ལེ། ཡང་དེ་ཙོགས་ལེ་ཡང་དེ་ཟུག་གི་ད་ང་ཏང་ལྟ་བ་ངན་པ་རིགས་བཞག་སྟེ་ད་དེ་ཟུག་དེ་ཟུག་རིགས་ཐར་བ་དེ་ཟུག་ཅོས་ན་ཐར་བ་ཐོབ་པ་ནོག་ཟེར་ཏེ་བ་ལང་བསད་ན་ཐར་བ་ཐོབ་པ་ནོག་ཟེར་ཡ་ཙོགས། ཡང་པེ་ཆུ་ན་ཨི་ཟུག་དཀའ་བ་སྤྱད་ན་ཐར་བ་ཐོབ་པ་ནོག་ཟེར་ཡ་ཙོགས་ང་ཏང་ཧིན་དུ་ཀུན་ཙོགས་ལ། ད་དེ་ཟུག་ཀུན་མ་ནོག་ཟེར་ཏེ་འདུག་ག་ལེ། དེ་ཙོགས་སེ་ང་ཏང་ཀུན་སློང་ང་དེ་ལྟ་བ་ངན་པ་ནང་དེ་ཉོན་མོངས་ནང་དེ་ཟུག་ཀུན། དེ་ནས་ཐར་བ་ཐོབ་ཅེས་སི་ཕི་ཡ་བར་ཆད་དེ་ནོག་ཟེར་ཏེ་གཞན་མའི་དཀྱིལ་ལ་ཡ་དམ་བཅའ་ལ་དེ་ནས་གཞན་ནས་རྩོད་པ་ནང་དེ་ཟུག་ཡོང་ཅེས་སི་ཕི་ཡ་མི་འཇིགས་པ། འདུག་ག་ལེ། ད་དེ་ཟུག་ང་ཏང་ཅི་ཞུ་ན་མི་ཕལ་པ་ཞིག་ཡིན་ན་དེ་ཟུག་པེ་ཞུ་མི་ཕོད་ཅེས་ཤིག་དཔེར་ན་མདང་དེ་རིང་ཙོགས་ཤིག་ཡིན་ན་ད་ང་ཏང་ཨི་ཟུག་ཨི་ཟུག་ཨི་ཟུག་ཅོས་ན་ཐར་བ་ཐོབ་པ་ནོག་དེ་ཟུག་ཟེར་ན་དེ་ནས་གཞན་མའི་རྩོད་པ་རྩོད་ད་ནོག་གཞན་མའི་པེ་ཨི་ཟུག་ཅོ་ནོག་གཞན་མ་ན་ཡིན་སྐ་ཨ་ཟུག་ཆ་ནོག་ཨི་ཟུག་ཆ་ནོག་ཟེར་ཏེ་ཡོང་ཅེས་མ་ན་ཨོ་ད་གཞན་མའི་བསམ་པ་ངན་པའི་དབང་གིས་ཡང་ལས་ངན་པ་དང་གནོད་པ་སྐྱལ་ཅེས་དེ་ཟུག་ཅོ་ནོག་ཡང་གཞན་མའི་པེ་སྦྱོར་བ་ངན་པ་བཞག་སྟེ་ཡང་ང་ཏང་གནོད་པ་སྐྱལ་ཅེས་དང་དེ་ཟུག་ཡོང་སྲིད་པ་ནོག་ཟེར་ཏེ་ཡང་ཚང་མའི་དཀྱིལ་ལ་ཡང་ཅིག་མ་ཞུ་བ་འདུག་ཅེས་དེ་ཟུག་ཡོང་མིན་ན་ཡང་ཞུ་མི་ཐུབ་ཅེས་ལེ་ཞུ་བ་ལ་འཇིགས་ཤེས། ད་སངས་རྒྱས་ལ་དེ་ཟུག་མ་ནེ་མེད་དེ་ལ་ད་ཉོན་མོངས་དེ་ཟུག་དང་དེ་ཟུག་དང་དེ་ཟུག་ཀུན་ང་ཏང་ཨེ་ནི་ཐར་བ་ཐོབ་ཅེས་ཀྱི་ལམ་མི་བར་ཆད་དེ་ནོག་ཟེར་རིན་ཅིག་གི་གཞན་མའི་དཀྱིལ་ལ་ཟེར་ར་ལ་ཨེ་ནི་མི་འཇིགས་པ་ཞུ་དང་རྡོག་རྡོག་བཤད་ན་རང་རང་ལ་བསྟུན་ཏེ་ང་རྟོགས་པ་ཕུན་སུམ་ཚོགས་པ་ཐོབ་སྟེ་ཡོད་ཞུ་མཁན་པོ་གཅིག། ང་སྤང་བ་ཕུན་སུམ་ཚོགས་ཡང་ན་འགོག་བདེན་ཕུན་སུམ་ཚོགས་པ་ཐོབ་སྟེ་ཡོད་ཟེར་ཏེ་གཞན་མའི་དཀྱིལ་ལ་མོལ་ལ་ལ། མི་འཇིགས་པ་ཡོན་ཏན་གཉིས་ཏེ་སོང་ང་ལེ། ད་གསུམ་པ་བཞི་པ་གཉིས་ཀ་གསུམ་པའོ་ཅི་ནོག་ཞུ་ན་ད་གཞན་དོན་ནི། ཨེ་ནི་ང་ཐར་བ་ཐོབ་ཅེས་ཀྱི་ལམ་ཨི་བོ་ཨིན་ནོག་ཟེར་ཏེ་གཞན་མ་ཞུ་བ་ལ་འཇིགས་པ་མེད་ཀྱག་ན་ཐར་བ་ཐོབ་ཅེས་ཀྱི་ཨིན་ནོག་ཉོན་མོངས་ཨི་ཟུག་ནང་ཨི་ཟུག་ནང་ཨི་ཟུག་ཀུན་ང་ཏང་ཐར་བ་ཐོབ་པ་ལ་བར་ཆད་དེ་ནོག་དེ་ཀུན་ང་ཏང་བར་དུ་གཅོད་ད་ནོག་དེ་ཀུན་ཐར་བ་ཐོབ་ཅེས་ཀྱི་ལམ་ཨི་ཟུག་པོ་མ་ནོག་ཟེར་རིན་ཅིག་གི་དམ་བཅའ་བ་ལ་དེ་ནི་འཇིགས་པ་མེད་པ་ཟེར་ནས་དེ་བཞི་བོ་ཨིན་ནོག་ལེ། ད་དེ་བོ་ཚར་ཧ་ལ། ད་དེ་བོ་ནང་རྫུ་འཕྲུལ་གྱི་མ་ལོག་ཅི་ལོ་མི་འཇིགས་པ་བཞི་བོ་སོང་། ད་རྫུ་འཕྲུལ་གྱི་རྐང་པ་བཞི་ཞུ་མཁན་པོའི་སྐོར་ལའང་ཡང་དྲི་བ་ཞིག་རག་སམ། ད་རྫུ་འཕྲུལ་གྱི་རྐང་པ་བཞི་ཅི་དང་ཉེ་རང་ནས་ཉེ་རང་དག་ས་ཞུ་བ་ཙོགས་ལ་རྫུ་འཕྲུལ་གྱི་རྐང་པ་བཞི་ཞུ་མཁན་པོ་ཨེ་ནས་འདུན་པའི་ཏིང་ངེ་འཛིན་བརྩོན་འགྲུས་ཨེ་ནས་སྤྱོད་པ་ནང་སེམས་ཟེར་ཏེ་ཞུ་བ་ནོག། ད་དེ་བཞི་བོ་ང་ཏང་རྫུ་འཕྲུལ་གྱི་རྐང་པ་བཞི་རྫུ་འཕྲུལ་ཟེར་ན་ང་ཏང་དག་ས་ཨི་ཟུག་ཞུ་བ་མེད་ད། ཆོ་འཕྲུལ་ཞུ་མཁན་པོ་ནོག་པ། དེ་ང་དེ་ལ་དྭགས་ལའང་རྫུ་འཕྲུལ་ཞུ་ར་ལེ། རྫུ་འཕྲུལ་ནང་མིག་འཕྲུལ་ནང་དེ་ཟུག་ཞུ་ར། ད་དེ་ནང་ནས་རྫུ་འཕྲུལ་ཞུ་མཁན་པོ་ཡིན་ནོག་ང་ཏང་། ཨ་ཅག་རྫུ་འཕྲུལ་པོ་ཁོ་རང་སོང་ང་ལ། ཆོ་འཕྲུལ་ཞུ་མཁན་པོ། ང་ཏང་བོད་ཟླ་བ་དང་པོ་བོ། ཚེས་པ་1་ནས་15་ཚག་པ་སངས་རྒྱས་སི་ཡ་ཆོ་འཕྲུལ་བསྟན་ན་མཛད་ཀྱག་ཟེར་མི་ར་ལེ། འོ་དེ་ནོག་ད་རྫུ་འཕྲུལ་ཞུ་མཁན་པོ། ད་རྫུ་འཕྲུལ་གྱི་རྐང་པ་བཞི་ཞུ་རུ་ཁ་ལ། ད་རྫུ་འཕྲུལ་གྱི་རྐང་པ་བཞི་དེ་གུན་ན་རྫུ་འཕྲུལ་གྱི་རྐང་པ་ཅི་ཞུས་ཏེ་ནོག་ཞུ་ན་མཉམ་པོ་སྡོམ་པའི་ཏིང་ངེ་འཛིན། ད་དག་ས་རྐང་པ་ཟེར་མཁན་པོ་ང་ཏང་གཟུགས་ཅན་ཅིག་གཟུགས་སེ་ང་ཏང་དཔེར་ན་ཨི་ཀ་ནེ་ཨ་ཟམ་པོ་འགྲུལ་ཏེ་ཆེན་བསམ་ན་རྐང་པའོ་ཨི་ཟུག་ཅིག་ཙོགས་ལ་དེའོ་རྐང་པ་ཨིན་ནོག་ཟེར་ན་མ་ནོག། དེ་དེའོ་བདེན་པ་ཏིང་ངེ་འཛིན་ཨིན་ནོག། ཏིང་ངེ་འཛིན་ཨིན་ན་འོ་ན་དེའོ་རྐང་པ་ཅི་ཕི་ཞུས་ཏེ་ནོག་ཞུ་ན་དཔེར་ན་ཨི་བཞིའོ་ཀ་ཟུག་ཏིང་ངེ་འཛིན་ཅི་ནོག་ཟེར་ན་དེ་རྫུ་འཕྲུལ་ཚང་མ་ཐོབ་ས་ལ་མེད་ཁ་མེད་ཨི་བཞིའོ་ང་ལ་ཚང་དགོས་ས་ཀྱག་ལེ་འདུག་ག། དཔེར་ན་ཨི་ཀ་ནེ་མ་ནེ་ད་དཔེར་ན་ཡ་ད་དག་ས་ཨི་ཀ་ནེ་ང་ཏང་དག་ས་ང་ཏང་ཡུལ་ལ་ཡོད་མཁན་ཞུས། ད་ང་ཏང་ཡུལ་ནེ་ད་དཔེར་ན་ཡ་ང་ཏང་ཅི་ཞུ་ད་དཔེར་ན་ཤམ་མེ་ཡུལ་ཅིག་ནེ་ང་ཏང་དགོན་པ་མཇལ་ལ་ཆེན། ང་ཏང་ད་རང་རང་ཡུལ་ལ་ཡོད་མཁན་ནི་དགོན་པའོ་མཇལ་ལ་ཆེན་ཟེར་ན་མཉམ་པོ་དགོན་པའོ་ཨ་ཀ་མཇལ་ལ་སླེབས་ཅེས་པོ་བསམ་པ་ལ་བསམ་པའོ་སྒྲུབ་པ་ལ་ང་ཏི་རྐང་པ་བརྟེན་དགོས་འདུག་ལེ། རྐང་པ་བརྟེན་ཏེ་དེ་ནེ་ང་ཏང་དགོན་པ་སླེབས་འདུག་ལེ། རྐང་པ་མེད་ན་ང་ཏང་དགོན་པ་མི་སླེབས་ཅེས་ཙོགས་ཤིག། རྐང་པ་ཡོད་པ་སང་ང་ཏང་འགྲུལ་ཏེ་ང་ཏང་དགོན་པ་སླེབས་ཨིན་ཟེར་མཁན་ཅིག་དེ་ཟུག་ཤིག་འདུག་ལེ། འོ་དེ་ཙོགས་ལ་ང་ཏང་དཔེར་ན་རྫུ་འཕྲུལ་བསྟན་ཏེ་ཡང་ཇ་ག་གཅིག་ནེ་གཞན་མ་གཞན་མ་ཞིག་ག་རྫུ་འཕྲུལ་བསྟན་ཏེ་ཆེན་བསམ་ན། ཡང་ན་གཟུགས་པོ་གཅིག་ཡོད་མཁན་པོ་མང་པོ་སྤྲུལ་བསྟན། མང་པོ་ཡོད་མཁན་པོ་གཅིག་གི་སྤྲུལ་བསྟན་ཟེར་ཡ་ཙོགས། ཡང་ན་དེ་ཟུག་མ་ནེ་ལ་ད་དཔེར་ན་རྫུ་འཕྲུལ་དེ་རིང་ཨི་ཀ་ནེ་ཀྱག་ཐོ་རེ་ཨ་ཀ་སླེབས་ཆ་འདུག་ཟེར་ཏེ། དེ་ཟུག་ཤིག་རྫུ་འཕྲུལ་བསྟན་ཅེས་པོ་ཡོད་ན་ད་རྫུ་འཕྲུལ་བསྟན་ན་ལ་ད་ང་ཏང་ཨ་ཀ་སླེབས་བཅུག་མཁན་པོ། འོ་ཀ་བོ་ཨིན་ནོག་ཞུ་ན་ད་དག་ས་དེ་ཏིང་ངེ་འཛིན་བཞི་བོ་ཨིན་ནོག། དེ་ཏིང་ངེ་འཛིན་བཞི་བོའི་བཞག་སྟེ་ང་ཏང་ཨི་ཀ་ནེ་ཨང་བ་རྫུ་འཕྲུལ་བསྟན་ཅེས་དང་ཨང་བ་ནེ་ཨིང་བ་རྫུ་འཕྲུལ་བསྟན་ཅེས་དང་གཅིག་ནེ་མང་པོ་ཨ་སྤར་ཅེས་དང་མང་པོ་ནེ་གཅིག་ག་སྟོ་ད་གང་ད་ཅི་ནང་དེ་ཚང་མ་ཡོང་ཅེས་པོ་ཡོངས་པ་སང་དེ་བཞི་ཀ་རྫུ་འཕྲུལ་གྱི་རྐང་པ་ཞུ་དོ་ནོག། ཡང་ཕྱོགས་གཞན་ཅིག་ནེ་ཞུ་ན་རྫུ་འཕྲུལ་གྱི་རྐང་པ་ཞུ་ག་ན་རྐང་པ་ཅི་ཕི་ཞུ་དོ་ནོག་ཟེར་ན་དཔེར་ན་ང་ཏང་ལུས་པོ་ང་ཏང་རྐང་པ་ཞུ་ནང་ད་ཡན་ལག་ཟེར་མཁན་པོ་ནོག་པ། ཡན་ལག་ནང་རྐང་པ་ཞུ་མཁན་པོ་ནམ་རྒྱུན་ཡང་རྒྱུ་ཞིག་ཙོགས་ཤིག་ཡང་གོ་བ་ནོག་ལེ། ག་ཟུག་ཞིག་ཞུ་ན་དཔེར་ན་ད་དཔེར་ན་ཨི་ཟུག་ཞིག་ཡ། དང་དཔེར་ན་ང་ཏང་གཟུགས་པོ་ཚང་མ་ཞིག་ཚང་སྟེ་ཡོད་ད་ལ་ཡན་ལག་ཚང་མ་ཚང་དགོས་འདུག་ག་ལེ། གཟུགས་པོ་ཁྲིག་ཅིག་ལུས་ཡོད་ད་ལ་ཡན་ལག་ཚང་མ་ཚང་མཁན་པོ་གཟུགས་པོ་ཟེར་ཧ་ལ། ཡན་ལག་ཚང་མ་དེ་ན་ནི་ཡན་ལག་ཅིག་ཅིག་པོ་རྐང་པའང་ཚང་དགོས་ཧ་ལ། མི་ཐང་པོ་ཞིག་ཁྲིག་ཅིག་དེ་ཟུག་ཞིག་ཡོད་ད་ལ། ལག་པའང་ཚང་དགོས་འདུག་ག་ལེ། ད་ལུས་པོ་ཅི་ཚང་མ་ཚང་སྟེ་ཡོད་ན་དེ་ཟུག་ཞིག་ཡན་ལག་ཚང་མ་ཚང་མཁན་ཅིག་དགོས། ཡན་ལག་ན་ནི་རྐང་པའང་ཅིག་ཅིག་ཨིན་ནོག་ཟེར་མཁན་པོ་སོང་། ད་ཨི་བོ་རྫུ་འཕྲུལ་གྱི་རྐང་པ་ཅི་ཞུས་ཏེ་ནོག་ཞུ་ན། རྫུ་འཕྲུལ་བསྟན་ཅེས་ནང་རྫུ་འཕྲུལ་ཐོབ་ཅེས་སི་ཕི་ཡ་ཡན་ལག་ཙོགས་པོ་ཨི་བཞི་ཚང་དགོས་ས་ཀྱག་ལེ། ཨི་བཞི་བོ་ཚང་སྟེ་མ་ནེ་རྫུ་འཕྲུལ་བོ་ཐོབ་པ་མེད་ཀྱག། སྐྱོད་པ་སང་དེ་བོ་ཨི་བཞི་བོ་ཡང་རྫུ་འཕྲུལ་གྱི་ཡན་ལག་ཡང་མ་ནེ་རྫུ་འཕྲུལ་གྱི་རྐང་པ་ཞུས་ཏེ་ནོག་ལེ། འོ་དེ་ཙོགས་ཤིག་ཨིན་ནོག། ད་ཕལ་ཆེར་དྲི་བ་དེ་ཙོགས་ཤིག་རག་བསམ་ཡ། ཡ་ཇུ་ལེ་ཇུ་ཐུགས་རྗེ་ཆེ། དེ་དྲི་བ་མ་བདེ་མོ་བོ་ར་མཛད་དེ་རག། དེ་ནི་བདེན་པ་ཁོ་རང་ཚང་མ་ལ་ཡང་མང་ཉུང་མང་ཉུང་ཞིག་ཕན་ན་བསམ་སེ་རེ་བ་ཨིན། ད་ཡང་ཨི་རེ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 ་ཡ་མང་པོ་ཞུ་འདུག་ན་ཡང་དུས་པ་མང་པོ་ཞིག་གོ་ཆོད་སོང་པ་སང་ཡང་ཁོ་རང་ལ་མོ་ཞིག་བཅོས་ཏེ་ཞུ་མཁན་བཅོས་ཏེ་ཨིན། ད་ཨིན་ནའང་སྤེ་ར་མང་ཉུང་ཞིག་སོང་། ཇུ་ལེ་ཐུགས་རྗེ་ཆེ།